ມາເບິ່ງພວກມະນຸດຖ້ຳໃນ ສປປ ລາວ ຄັບພີ່ນ້ອງ. ເຂົ້າໄປຄອມເມັນແຕ່ລະຄົນ ແຕ່ລະຄົນ ໃກ້ຊິສູນພັນແລ້ວພີ່ນ້ອງຄັບ. ອີກປະມານ 10 ປີຂ້າງໜ້າກໍຄືຊິສູນພັນ. ຕອນນີ້ເຫຼືອປະມານ 4-5 ເປີເຊັນ ມີແຕ່ຊຸມຄົນເຖົ້າ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ. ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກະປະມານບ່າຍ 3 ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ມາເບິ່ງຄອມເມັນມະນຸດຖ້ຳໃນ ສປປ ລາວ. ອັນນີ້ບໍ່ໄດ້ເໝົາລວມເນາະພີ່ນ້ອງ ເຫຼືອໜ້ອຍ. ຄົນທີ່ມີຄວາມຄິດແບບນີ້ມີແຕ່ພວກຄົນເຖົ້າບາງຄົນ. ໄອ້ພວກທີ່ມີຄວາມຄິດຊາດນິຍົມ ໝາຍເຖິງຊາດນິຍົມແບບນິຍົມຄອມມິວນິດ. ປະເດັນນີ້ມັນມາຈາກເພຈໜຶ່ງເນາະ ທີ່ເຂົາໄດ້ມີການໂພສລົງ. ຊື່ເພຈສອດຮູ້ ສອດເຫັນ ສອດເຫັນ ສອດຮູ້ ເອົາງ່າຍໆຄືເສືອກ ຖ້າແປເປັນໄທ. ເຂົາໄດ້ມີການໂພສຮູບນັກຮ້ອງນ້ອງທິດາລາວ ທີ່ເປັນຄົນລາວນັ້ນແຫຼະຄັບ ທີ່ວ່າມາຮ້ອງເພງທີ່ຝັ່ງໄທ ແລ້ວກໍຢູ່ກັບພໍ່ຄູນະຄັບ ພໍ່ພູ ສີວິໄລ ທີ່ຈັງຫວັດມະຫາສາລະຄາມ. ຕອນນີ້ນ້ອງກໍຮຽນທີ່ປະເທດໄທນະຄັບ. ນ້ອງກໍຮ້ອງເພງ ໄດ້ຮັບຄວາມນິຍົມ ເປັນທີ່ຮູ້ຈັກ ໄດ້ຮັບຄວາມເມດຕາຈາກພີ່ນ້ອງຄົນໄທຈຳນວນມາກ ໂດຍສະເພາະໃນເຂດພາກອີສານ ໃຫ້ການສະໜັບສະໜູນ. ແຕ່ວ່າພວກມະນຸດຖ້ຳໃນປະເທດລາວ ແທນທີ່ເຂົາຈະດີໃຈນະ ດີໃຈເຫັນລູກຫຼານໃນບ້ານຕົວເອງໄດ້ມາມີໂອກາດ ໄດ້ໄປໄກ ໄດ້ພັດທະນາຕົວເອງ ແທນທີ່ເຂົາຈະຂຽນເຍາະ ຍ້ອງຍໍແມ່ນບໍ່? ຊົມເຊີຍ ດີໃຈນຳ ບໍ່ແມ່ນພີ່ນ້ອງ. ເຂົາໄດ້ມີການໂພສລົງຄັບພີ່ນ້ອງ ເພຈນີ້ ເຂົາບອກວ່າ ຊະຕາກຳຄົນລາວໄປຫາກິນຢູ່ປະເທດໄທ ໝົດປະໂຫຍດແລ້ວເຂົາກໍໄລ່ໜີ. ສາວນ້ອຍນັກຮ້ອງມີຊື່ວ່າທິດາລາວ ຂ້າມຂອງໄປສ້າງຝັນເປັນນັກຮ້ອງຢູ່ຝັ່ງໄທ. ເລີ່ມຕົ້ນການຮ້ອງເພງດ້ວຍບົດເພງ ຫອບຝັນຂ້າມໂຂງ ບົດເພງປະພັນ ບົດເພງພັນລະນາຊີວິດສາວລາວຂ້າມຂອງໄປຫາເງິນ ໄປຫາກິນຢູ່ຝັ່ງໄທ ແຕ່ຮ້ອງເປັນພາສາລາວປົນພາສາໄທ ກໍໂດ່ງດັງ ໄດ້ຮັບຄວາມນິຍົມພໍສົມຄວນ. ເຂົາບອກວ່າຄັນໝົດປະໂຫຍດລະ ຄົນໄທເຂົາກໍໄລ່ໜີວ່າຊັ້ນ. ຈາກນັ້ນມາມັນຊິມີກຸ່ມມະນຸດຖ້ຳຄືກັນເດ້ ຈຳນວນໜຶ່ງ ເຂົ້າໄປຄອມເມັນແບບ ໂອ້ໂຫ ແຕ່ລະຄອມເມັນນະ ກູເບິ່ງໂປຣໄຟລ໌ແຕ່ລະຄົນນີ້ມີແຕ່ຄົນເຖົ້າ ມີແຕ່ອະດີດຂ້າລາຊະການຈັ່ງຊີ້ນະພີ່ນ້ອງ ແທນທີ່ວ່າ ໂອ້ ຊິຊົມລູກຫຼານເຈົ້າຂອງນະ. ຢ່າງເຊັ່ນຄອມເມັນນີ້ເນາະພີ່ນ້ອງ ຊິອ່ານສູ່ຟັງ. ຄອມເມັນນີ້ເພິ່ນພິມເປັນພາສາໄທເດ້ ເພິ່ນຢ້ານຄົນໄທອ່ານບໍ່ອອກມັ້ງ. ແຕ່ວ່າຊື່ເຟສເພິ່ນ ກອງທັບແຫ່ງຊາດສິດທິເດດ ເປັນທະຫານລາວ. ເບິ່ງຄອມເມັນເພິ່ນເດີພີ່ນ້ອງ ຈະເບິ່ງຄອມເມັນເພິ່ນເປັນພາສາໄທ ແຕ່ວ່າຂຽນກະບໍ່ຄືຄົນລຸ້ນໃໝ່ດອກ. ຊິແປເດີ ເພິ່ນຂຽນ ເພິ່ນວ່າ ເມືອງໄທເປັນສະຫວັນຂອງຄົນລາວຕາບອດສີບາງພວກ ທີ່ໄປເປັນທາດຮັບໃຊ້ພວກສະຫຍາມໃຈສັດ ເພິ່ນວ່າ ເຈັບໄມ່ຈື່ ຕາຍໄມ່ຈຳ ເຈັບໄມ່ຈື່ ຕາຍໄມ່ຈຳ ເພິ່ນວ່າ. ເອົາງ່າຍໆຄືພະຍາຍາມທີ່ຈະຂຽນເປັນໄທ ທີ່ເປັນແບບນີ້ກໍເພາະມີພວກນາຍໜ້າ ນາຍທຶນໜ້າເລືອດ ເປັນຄົນຊັກຈູງ ເພິ່ນວ່າ. ເອົ້າ ເພິ່ນຄິດໄປຮອດພຸ້ນເດ້ພີ່ນ້ອງ. ອັນນີ້ຄວາມຄິດຂອງມະນຸດຖ້ຳຊິເປັນຈັ່ງຊີ້. ເອົ້າ ຄອມເມັນທີສອງ ໝາກນີ້ມາແຮງເດ້ ໝາກນີ້ມາແຮງ. ຊື່ເຟສເພິ່ນ ນ້ຳໝອກຄ້າງ ຄືນແສງເດືອນເຕັມດວງ. ເພິ່ນວ່າໄປຫາກິນຢູ່ກະລາແດນ ກະລາແລນ ໝົດປະໂຫຍດເຂົາກໍໄລ່ໜີ ພໍປານໝູປານໝາ. ມາມື້ນີ້ມາຮ້ອງເພງສະດຸດີອາໄລອາວອນ ພໍປານວ່າຍາຕິໂກໂຫຕິກາ. ຮາກເຫງົ້າບັນພະບຸລຸດ ບັນພະບຸລຸດ ຫຼ່ຽມລາຍຂອງສັດຕູ ເພິ່ນວ່າ ທີ່ມັນພະຍາຍາມລ້າງສະໝອງຄົນລາວ. ເອົາງ່າຍໆ ຄືນ້ອງທິດາລາວຄົນນີ້ທີ່ຮ້ອງເພງສະແດງຄວາມເສຍໃຈຕໍ່ພະແມ່ພັນປີຫຼວງນະຄັບ ເພິ່ນບໍ່ພໍໃຈເດ້ນີ້ ກໍລຳພຶງລຳພັນຢູ່ຄົນດຽວ ຂຽນລາກຍາວຢູ່ຜູ້ດຽວ. ອັນນີ້ນີ້ກໍເປັນແຮງ ໃກ້ຊິໄດ້ບຳບັດແລ້ວລະ ອີກບໍ່ກີ່ປີກໍຕາຍແລ້ວລະ ໝົດແລ້ວລະ. ບາດນີ້ມາອີກຄອມເມັນໜຶ່ງ ນີ້ຄອມເມັນ ຊິອ່ານຄອມເມັນສຸດທ້າຍ. ອັນນີ້ຕັ້ງຊື່ເຟສນີ້ເປັນພາສາຫວຽດນາມເດ້ ແຕ່ວ່າພິມເປັນພາສາລາວ. ເພິ່ນວ່າ ເລື່ອງອີ່ຫຍັງ ເພິ່ນວ່າຫຍັງ ເພິ່ນຂຽນຂາດນະພີ່ນ້ອງ. ເລື່ອງຕ່ອຍຕີກັນ ຂ້າກັນນັ້ນ ມັນເປັນມູນເຊື້ອອັນດີງາມຂອງຄົນໄທ ໂດຍສະເພາະພວກລຸມຕີຄົນຕ່າງຊາດ. ປະມານວ່າໄອ້ພວກລຸມຕີກັນ ຕ່ອຍກັນເນີ້ຍ ມັນເປັນນິໄສຂອງຄົນໄທ ແລ້ວກໍລຸມຕີ ຫຼື ທຳຮ້າຍນັກທ່ອງທ່ຽວຕ່າງຊາດນີ້ ເປັນນິໄສຂອງຄົນໄທ. ຈັກໄປຫາຂໍ້ມູນມາແຕ່ໃສ ຈັກເອົາອີ່ຫຍັງໄປຕັດສິນ. ຄົນກຸ່ມນີ້ນະພີ່ນ້ອງ ເຫຼືອໃນປະເທດລາວແຄ່ໄມ່ກີ່ເປີເຊັນ. ແຕ່ຄົນລຸ້ນໃໝ່ໃນປະເທດລາວ ເຂົາໄມ່ໄດ້ມີຄວາມຄິດແບບນີ້ ເຂົາຄິດຄົນລະເລື່ອງກັນເລີຍ ເໝືອນຢູ່ຄົນລະປະເທດນະ. ແຕ່ຄົນກຸ່ມນີ້ເນີ້ຍ ທຸນເດີມໄມ່ຊອບປະເທດໄທ ໄມ່ຊອບສະຫຍາມ. ພວກນີ້ຍຶດຕິດກັບລະບອບຄອມມິວນິດ ຢ່າງທີ່ທຸກຄົນເຫັນນະຄັບ ຊື່ເຟສເປັນພາສາຫວຽດນາມ ແຕ່ພິມເປັນພາສາລາວ ຄິດເອົາແຄ່ນັ້ນ. ກຸ່ມຄົນພວກເຊື້ອສາຍຫວຽດນາມໃນປະເທດລາວນີ້ເຍີະ. ພວກນີ້ຄອຍຍຸແຍ່ປຸກປັ່ນ ສ້າງກະແສ ເຫັນຄົນລາວກັບຄົນໄທລຸ້ນໃໝ່ໆນີ້ຖືກກັນ ເຊື່ອມສຳພັນກັນບໍ່ໄດ້ເດ້ ພວກນີ້ດີ້ນ. ໄອ້ພວກນີ້ສຸດສາຍອະນຸລັກນິຍົມແບບຄອມມິວນິດ. ເຫັນຄົນລາວມີປາກມີສຽງ ໄປໄດ້ໄກ ຕາສະຫວ່າງ ຫຼື ຄົນລາວທີ່ມາອອກລາຍການທີ່ປະເທດໄທ ລາຍການອະໄລກໍແລ້ວແຕ່ ຄັນເວົ້າພາສາໄທນະ ພວກນີ້ກິນເຂົ້າບໍ່ໄດ້ ນອນບໍ່ຫຼັບ ດີ້ນ ຊິເປັນຊິຕາຍເຂົານະຄັບ. ຄິດໄປຄິດມາແລ້ວກໍເປັນຕາສົງສານພວກນີ້ນະ. ຄວາມຄິດໄດ້ສ່ຳນີ້ພີ່ນ້ອງ ບ້ານເມືອງບໍ່ຈະເລີນໃນປະເທດລາວ ຍ້ອນມີພວກນີ້ຖ່ວງຄວາມຈະເລີນ. ຄັນຊັ້ນບ້ານເມືອງໄປໄກເດ້ ຄັນເອົາຕາມຄວາມຄິດຂອງຄົນລຸ້ນໃໝ່ນີ້ ໄປຮອດໄກແລ້ວ. ມັນຍາກນຳພວກນີ້ ມັນຖ່ວງຄວາມຈະເລີນ ເຂົ້າໃຈບໍ່? ນີ້ແຫຼະຄັບພີ່ນ້ອງຄັບ ຂອບຄຸນຫຼາຍໆຄັບພີ່ນ້ອງຄັບ ທີ່ເຂົ້າມາຕິດຕາມຮັບຊົມ. ພີ່ນ້ອງຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບພີ່ນ້ອງຄັບ. ສະບາຍດີ ສະຫວັດດີຄັບ.